ହଁ, ତମକୁ ବି, ତମକୁ ବି, ତମକୁ ବି। ଜୁହାର, ଜୟ ମା ସମଲେଇ। ଆଉ ଗୁଟେ ସମ୍ବଲପୁରୀ ଭ୍ଲଗ୍‌କେ ସବକେ ସ୍ୱାଗତ। ଆଉ ଆମେ ଯାଉଛୁଁ ରାଖୀ ପୁନି ଆଏଜ୍ କି କାଏଲ୍ ଯେ କହି ନି ପାରେ, ବାକି ଯିଏ ଯେନ୍ତି ମାନି ପାରଲା। ଆମର୍ ବେହେରା ମାଲଦି ଆଏଜକା ମାନୁଛନ୍ 27 ତାରିଖ। ତ ଆମେ ଯାଉଛେଁ ମୋର୍ ଭାଇ ମାନକେ ରାଖୀ ବାନ୍ଧି ଆଏଜକା। ଚାଲ ଦେଖମା କେତେଟା ମୋର୍ ଭାଇ ଅଛନ୍ ଯେ ଆପଣମାନକେ ସବକେ ଦେଖାବି। ଆଉ ଏଇଟା ଦେଖ, ବର୍ତ୍ତମାନ ଶାଶେ ଠିଆ ଦେଇଛନ୍ ପୁରା। ଦୁଇ ଦିନ ମାନବେ କହ ତ, ଅଲଗା ଅଲଗା ଦିନରେ, 27 ତାରିଖ, 28 ତାରିଖ। ବାକି 27 ତାରିଖ ମାନେ 28 ତାରିଖ 9:30, 9:50 ତକ୍ ଅଛେ କହୁଛନ୍ ଲଗନ। ନନୀ ତୁଷାନ ବାବୁକେ ପିନ୍ଧାବେ, ତାଙ୍କର ତୁଷାନ ଦାଦାକେ ନା ବେଟା, ହେଁ? ତୁଷାନ ଦାଦାକେ ବି ପିନ୍ଧାବେ, ଆମର ନନୀ ବି ରାଖୀ ପିନ୍ଧାବେ। ନା ମା, ଇ ଦୁଇଟା ମତେ ଦେଖୁଛନ୍। ଆଉ ଦେଖ, ଆମେ ତିନି ମା ଛୁଆ ଦୁକାନରେ ଢୁକିଗଲୁ। କାଏଁ ବୋଇଲେ ଏଠାନେ ଆମକେ ରାଖୀ ଘିନବାର୍ ଥିସି। ତ ଆମେ ଏଟା ମା ଝି ଆଡ଼େ ଏନ୍ଜୟ କରୁଥିସୁଁ, ତାଙ୍କର ଖେଲନା ମାନେ ଦେଖୁଥିସୁଁ। ଆଉ ମାମା ସିଆଡ଼କେ ତାଙ୍କର ରାଖୀ ବାଛୁଥିସନ୍ କହ ବୋଲେ ଆମେ ମା ଝି ଫିର୍ ଏଟା ସେଟା ସବୁ ଦେଖା ଦେଖି କରୁଥିସୁଁ। ନନୀ ଯେ ନିହା ଜାନେ, ବାକି ସବୁ ଜିନିଷଟା ଦେଖୁଥିସୁଁ। ଏଟା ତିନିଟା ବାଛିଛନ୍ ମାମା। ତିନିଟା ରାଖୀଟା ବନ୍ଧା ହେଇଛେ, ବଛା ହେଇଛେ। ସେ ହେତି ବାଛୁଛନ୍ ଆମର୍ ମାମା। ଦେଖ ନା ଛୋଟ ଛୋଟଟା। ତିନିଟା ନରହା, ହେଟା 10-20 ଟଙ୍କାର ଆନବ, ହେଁ? ହଁ, ଦେ ଏଟା। ଓଇ ମା, ଦେଖ, ଦେଖ, ମା ମାନେ, ଦେଖ ତ, ଦେଖ ତ, ଦେଖ ତ, ଦେଖ ତ, କେନ୍ତା ରାଖୀ ବାଛୁଛନ୍ ଯେ। ଏ ବୁଗୁ। देखो, हम लोग खरीद लिए, अभी ये रेडी ହେଇଗଲା ଏତେ। ଶୋଇ ପଡ଼ଲେ। ଆମେ ପହଞ୍ଚିଲୁ ଏଇଟା ଆମର ବେହେରାମାଲ ଶ୍ୱଶୁର ଘର। ଏଇଟା ଦେଖ, ନନୀ ଶୋଇ ପଡ଼ଲେ ନା ଏଟା। ହାତେ ମୁନୁ ବାପା, ବାପା। ହଁ, ତାର ମୁଣ୍ଡଟା ଫେର ଖୋଲିଦେଲା ନା। ହେଟା ଆକ୍ଚୁଆଲିରେ ନି ରହବାର୍ କା। ବଡ଼ ହେଇଯାଉଛି। ଯାଉଁ କଲେ କଲେ ଢୁକିମା, ଏଖେନ୍ ସୁନସାନ ଲାଗୁଛେ। ଦେଖ, ଏଟା ଏଖେନ୍ ରାଖୀ ବାନ୍ଧବେ ଆମର ମାମା ସବୁ ଭାଇ ମାନକେ, ମାନେ ରେଡି। ରେଡି ଅଛି। ବାକି ଆମର ନନୀ ଖାଲି ତୁଷାନ ଦାଦାକେ ବାନ୍ଧି ନି ପାରନ୍ତ କେନା ବେଟା? ପାରବେ। ପାରବେ ଏବେ? ଆଉଛନ୍? ଆଉଛନ୍ ପରେ ତ ସବକେ ହେଇଯିବା। ଆମେ ଫେର୍ 7:30 ହେଲା ଯାଇକରି ସେନେ ବାନ୍ଧି ପାରୁଛୁଁ କି ନି ଯେ ଘରେ ପାଗଲ ହେଇଯାଉଥିବେ ଆମକେ, ପୁରା ଗାଡ଼ି ପେଚିଂ ହେଇଗଲା ଇଆଡ଼େ। ପେଚିଂ ହେଇଛି ସିନା ଗାଡ଼ି। କେନ୍ ହେଟା? ତୁଇ ବସ୍, ଆମେ ଯେତ୍କି ବସିଛନ୍ ହେତ୍କି ଦେ। କରୁ ଆଉ କବି। ଦେ ରେ ବେଟା, ଏତି ପର କରତି। ଏ ତ ଭିଡିଓ ବନା। କେନ୍ତା କେନ୍ତା କ୍ୱେଶ୍ଚନ୍ ଅଛି, ଭୁଲି ଯାଇছি କାଜି। ଚାଉଲ୍ ଟିକେ ଦେ। ନନୀ ରାଖୀ ପଡ଼ବା ଦେ। ଚାଉଲ୍ ଟିକେ ରଖତା। ମମି ଆଉଛି କି ମମି? ହଁ, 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 ହଁ। ଏଟା କାଁ ହେଲା ବୋ? ମତେ ମୁଇଁ ଫୋନ୍ କଲା। ଆରେ ନୂଆ ଦିଆ ତା ବାଲ। ଆରେ ଦେଖ। ଇଏ ଆଉ ଇ କର, ଇଏ। ଯା ବସ ଆଉ। ତୁଇ ଦଉଛେ, ମୁଇଁ ନନୀକେ ଧରବୁ। ହଁ। ଯା। ହଁ, ତମକୁ ବି, ହଁ, ତମକୁ ବି, ତମକୁ ବି। ଫଟୋ ସ୍କ୍ରିନଶଟ କରି। ଏ ଭାଇ ଆଲାରାମ ମାରଲେ ନାଇଁ। ଆ ଦେ, ଆ ଦେ, ଆ ଦେ, ଆ ଦେ। ସତେ, ନିଜରା କାଣା, ଗଦ୍ଦାରି। ଫେସବୁକ୍ ଦେ, ଦୁଇଟା କାଟମା। ଠିକ୍ ଥିଲା, ଆଦମିଟା ସୁଭାଷ ଥିଲା। ହେତେ କାଁ ହେଲେ ଧରୁଛ ବୋ, ଏଟା ସେ କଟା କୁଟି ଥିବା ଯେ ଢୁକି ଯିବା। ଅଲଗା ଅଲଗା ଦେଖ। ସେ ଜାନିଛେ। ଆଦେ, ପଇସା, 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 ଆଦେ, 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 ଆଦେ। ଆଦେ, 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 ଆଦେ। ଆଦେ, ଆଦେ। ପଇସା। ତଲେ ମୁଡ଼ି, ତଲେ ମୁଡ଼ି। ଦେ ବୋ, ମୁଇଁ କାଟମି, ଇତି ତ ଲେଖି ବି ନି ଜାନା। 500 କେ ମୁଇଁ କାଟି। ଆଉ ଗୁଟେ ଜିରୋ ଦେ, ଆଉ ଗୁଟେ ଜିରୋ ଦେ। ଆଉ ଗୁଟେ ଜିରୋ ଲଗେଇ ଦେ। ଆମେ ବସେଇ ଦବୁ ଯେ। ହଁ, ହଁ, ହଁ। ଆ ଦେ, ଧର, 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 ଧର। ନମ୍ବର ନି ଲେଖିଛେ। ଆକାଉଣ୍ଟ ନମ୍ବର ମୋରଟା। ତୋର କାଏ ତୁଇ ଚେକ୍, ମୋର ଆକାଉଣ୍ଟ ଆଉ। ତୋର ଝି ତ ଏଟା ବି ଦେଖେ ନା ତ ଡାଉଟ କରବେ। ଏ ମା ଗୋ, ମେସେଜ କଲେ ନା କଟି ଗୁଟା ଗୁଟା। ହଁ, ହଁ, ହଁ। ଭିଡିଓ କର। ଧର, ଧର, ଆ ଦେ। ହଁ, ହଁ, ଦଉଛୁ। କର, କର, କର। ଆ ଦେ। ପଇସା କେ ମନ କର। ଭଲେ ଥା, ଭଲେ ଥା। ଆରେ ବା। ନିଆ ପରେ। ତାରିଖ ତ ନାଇଁ ବତାବେ ନା। କାଣା ଗୋ ମୋର୍ ଝି କାଣା ଦେଇଛି? କିଏ ଗିଫ୍ଟ ଆଣିଛି, କେମିତି ଦେଖୁଛି? ହ୍ୟାଲୋ। ତୋର ଝି ତୋର ପଇସା। ନମସ୍କାର। ହଁ, ଆସ ଜଲଦି, ଭାଗମୁ ନା। ଏଗୁଡ଼ାକେ 100 100 ଟଙ୍କା। ତୋର ଖାଇନି କେତେ ସକାଳୁ ନାସ୍ତା? ଦେଖ, ସୁଜି ସୁଜି ବାହାରି ପରା। ହଁ, ପୁରା। ଅଲଗା ହେତି କଟା ଏଠାନୁ। ବାବୁ ବି ଜଲଦି ନେଇକି ଆସ, କାର ଖାଲି। ଶୀତଲ ଆମକେ ଠକି ଦେଉଛି କି କେନ୍ତା ବୋଲଛେ? ଫୋନ୍ ପେ ଆରେ। ଶୀତଲ ଠକି ଦେଉଛି ନା? ହଁ, ଦେଖ। ଦିନ 50 ଲାଖ ଲେଖା ରଖିବ। ଲେଖା ହେଇଥିବା ଯେମିତି। ତ ପଇସା ଚଢ଼ ଦେ କଥା। ହଁ, ହଁ। ସନ୍ତୋଷ ଭାଇ, ଶୀତଲ ଭାଇ, ହଁ, ଶୀତଲ ଭାଇ। କାଁ ଦେଇଛି? କିଏ ଜାନେ? ପଇସା କେତେ ଛାଡୁଛେ? କିଏ ଜାନେ? ଆକାଉଣ୍ଟ ଖୋଲିଲୁ? ହଁ। ଖୋଲି ସାରିଲିନି। ଭିଡିଓ ଅଛେ ତ। ହେଟା ଫ୍ରି ହେଇଥିଲା। ଏଟା ବି ସରିଲାନ ଖୋଲି। ହଁ, ରଖିଦେ ନା। ହଁ, ବୋଇଲା। ଖୋଲି ସାରିଲିନି ଫୋନ୍ ପେ ସବୁ। କାଁ କଲା? ହଁ, ହଁ, କର, କର। ଓହୋ, ବେଲେ ତଭି ତୁମର ଜିରୋ ଆକାଉଣ୍ଟ ଦେଲା କରି। ବାବୁ କେ ପଠାବେ। ଓ, ମୋର ବି ଏନ୍ତା। ଦେଲା, ଚେଞ୍ଜ କଲା। ଦେ। ଏ ସତରେ ମୁଇଁ ଦେଇ ନି ପାରେ। ଫାଡ଼ି। ଫାଡ଼ି ଦେଲେ 500। ଓ ବେଟା, ଆ ଦେ ମାମା କେନ୍ତା ବାନ୍ଧୁଛୁ ଦେଖ ଗୋ ବେଟା, କାନ କାନ ନାଇଁ କର। ଆମେ ବାନ୍ଧି ସାରିଲେ ପଲାମୁ ଗୋ। ଦାଦା କେ ବାନ୍ଧିବ, କେନ୍ତା ବାନ୍ଧିବ ହେ? ହଁ, ପଲାଉଛୁ, ସେ ତୁମର ଏ ବାନ୍ଧଲା କି ନାଇଁ ରାଖୀ? ସେ ତ ଚେକ୍ ବୁକ୍ କେତେ ହବ ସେ? ଛୋଟ। ଏ ରାଖୀ ମମ୍ମି। ହଁ। ଏ ବାବୁ। ଏ ସୁଭାଷ, ବିୟା। ବାବୁ। ଶୀତଲ ଚେକ୍ କରିଛେ। Video call. ନି ବସ। ନାଇଁ ଦିଅ। ଚେକ୍ ରେ, ଚେକ୍ ଦେ। ଚେକ୍। ନା, ନା, ନେ, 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 ବାବୁ। ସତେ କି ଠକି କି ଦେଇଛି? ସତେ ମାରବା ଅଛି। ଆଉ ତାର ନମ୍ବର କାଇଁ ହେଲା? ପହିଲା ପହିଲା ଆକାଉଣ୍ଟ। ଭର୍ତ୍ତି କରିତ ସୁଭା। ହଁ। ଏ ମମ୍ମି ମାନଙ୍କୁ କାହିଁ ନାଇଁ କରାଯିବ କହିଲା। କହିନି ତ ମମ୍ମି କେ। ଭାଇ ମେରେ। କାଁ ହେଇଗଲା? ନା ଦେ ପଇସା। ରୁମ୍ ବାହାରି ଗଲା ଅଛି। କିଏ ଭିଡିଓ ବନଉଛେ, ଭଲସେ ବନାବ, ମତେ ବି ଦେଖ। ଦିଅ, ଖାଇବା ନେଇ ଦିଅ। ଫଟୋ କରି ନି ପାରବା ଗୋ ବା। ଖୁଶ ରହ, ଖୁଶ ରହ, ଖୁଶ ରହ। ତାର ଚେକ୍ ଦେ। ବାବୁ, ଭିଡିଓ କଲ୍। ଏଇଟା ସତ କଥା। କାଁ ହେଲା ମୋର ଛୁଆକେ? मेरे भैया ने दिया था। ଦେଖା, ଦେଖା। ଫଟୋ ନିଜେ ଦେଖ। ହଁ, ମୋର ସୁନା। ହେନ୍ତା କାଁ, ହେନ୍ତା ନିଜେ ବସିକି ନା। ଦେଖ, ଦେଖ, ଦେଖ। ଆରେ ପଇସା ନିହା ଭରେ କର, ଭରଲି ହେଲେ ସେନ ଲାଖ କଟବା ଏଠି ନା। ଭରଲୁ ନ, ପଇସା ଅଛି, ବାହାରବା ତ। ବାହାରବା। କେତେ ଅଛି କି? ସେଭିଂ ଆକାଉଣ୍ଟ ବେଲେ 1000 ନୁ ତଲ୍ ନି ହେବାର ନା, ନି ଭରେ ହେବାର, 1000 ନୁ ଉପର ନି ହେବାର। नहीं, नहीं, नहीं। 1000 ଟଙ୍କା ଦିବାର କଥା। पैसा देखो, ବିସ୍କୁଟ ଦେ। ଆଦେ ମାମା। ସବେ ଖାଇଦେମା, ସବେ ଖାଇଦେମା। ମା ପୁରା ବୁଡ଼ି ଦେବା। ଧରେଇ ଦେ ମା, ଧରେଇ ଦେ। ଧର, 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 ଧର। ମାମ, ମାମ, ମାମ। ମାମ, ମାମ। ହ୍ୟାଲୋ। ହଁ। ନି ପାରେ ଖାଇ। ଖାଇଦେବା। ନି ଖାବୁ। ନି ଖାବୁ ତ ଖାଇ ନି ହାତେ ନେ। ଟିକେ ତ ରେ। ଟିକେ। ସାରା ନବୁ କାହାର ହାତ ରେ। ଡରୁଛନ ବୋ। ନାଇଁ, ନାଇଁ, ନାଇଁ। କେ ଖାଇବା? କିଏ ଖାଉଛେ? କେନା? କହିଦେସି ଯେ। ଦେ, ପଥର। ହଁ। ଦେଖଲ, ଏଇଟା କହିଦେସି ତ। କାଣା ଗୁଟେ ପଚରଉଛେ ତତେ ପହଲା। ହ୍ୟାଲୋ। ମହାଦେବ। କାଣା ବୋଲୁଛ ଯେ? ଦେଖ ତ। ତୁଇ ଇଆଡ଼େ ଦେଖୁଛୁ ଯେ, ଦେଖେ ଦିଅ, ଅଲଗା ହାତେ ତାର। ବେ କୁଟି ଆନୁଛନ୍ କାଁ, କାଇଁ କହୁଛୁ? ଆ ମାମୁ କହୁଛେ, ଆ ଦାଦା ଛୋଡ଼ି ଦିଏ। ଚୁପ୍ କରିଦେଲ। କଣେ, କଣେ, କଣେ। ହଁ। ପବିତ୍ର ରହବ ହେନୁ, ଧନୁ। ଫେର୍ ନାଇଁ ମୁଁ କାଜି ଜନ୍ମାଷ୍ଟମୀ ଥି। ଜନ୍ମାଷ୍ଟମୀ ଥି କହେସି। ଆଏ ଯାବୁ କି ନି କହୁଛି। ହଁ। ହଁ। ତାହେଲେ କେନ୍ତା ବିସ୍କୁଟ ଗୁଡ଼ା ପକଉଛ? ଏ ମା, ଏଇଟା କା? ତାପରେ ମୁଁ କହୁଛି ଏମିତି। ହଇ, ପୁରା ମୁହଁଟା କେନ୍ତା କରିଦେଲୁ ନା ଯା। ହଁ। ସେ ଚାହୁଁ। ହଁ। ଦେଖୁଛୁ? ଦିଅ, ଦିଅ, ମାମ ଦିଅ। ହଁ। ଏଟା। ଜନ୍ମାଷ୍ଟମୀ କେବେ? ଓ ମା। ହେଁ? 14। ଜନ୍ମାଷ୍ଟମୀ। ମାମା, ଇହି, ମାମା, ମାମା। ଆଲତି ବୁଲେଇ ଦେମା ଦାଦାକେ। ଦାଦା। ଦେଖୁଛେ କେନ୍ତା, ଦେଖ ତ। ତୁଷାର, ତୁଷାର ଟାଙ୍ଗୁଛେ, ମିଠାକେ ଟାଙ୍ଗୁଛେ ଦେଖ। ମୁଇଁ ଦଉଛେ। ହଁ, କେନ୍ତା ମୁଖା ଲୁକ ମାନ୍ତା ଲମ୍ବା ମୁଖା। ଲମ୍ବା ମୁଖା। ଦେ, ମୁଇଁ ମତେ ଦେ। ହଁ, ତ ଭାଞ୍ଜି ତ ଝୁମରୁଛନ୍। କିଛି ନି ହୁଏ। ପଲାର ମିତା ପଲା। ହଁ। ଉପର କର, ଉପର, ଉପର। ହଁ, ହଁ, ହେନ୍ତା କର। ହଁ। ସେ ଟ୍ୟାଗ ମାରେ କି କେନ୍ତା ଟ୍ୟାଗ ମାରେ? ଆରେ ତାର କହି ଯେ ରାକ୍ଷୀ ପିନ୍ଧାବେ ତ ସେ ଝୁମରୁଛନ୍। ଏଟା ଗୋଟେ ବଢିଆ ଦେଖୁଛି ଟ୍ୟାଗ ପୁରା। ଶୋଇ ପଡୁଛି କାଇଁ? ନନି ଶୋଇ ପଡୁଛି। ଶୋଇ ପଡି ଦଉଛୁ କାଇଁ? ଦେ ଲାଗଲ ନନିକେ। ଚଲବା, ଝିଅ ଘରଟା ଚଲବା। ଚଲବା। ଦାଦି ହଁ। ଆ ଦେଖ ତାର ରାକ୍ଷୀ, ଇଟା ଭଲ ଦିଶବା ବାବୁ। ହଁ, ଦେ ବାବୁ। ଇ ପାସେ। ଏନ ହାତ ଦେଖା ତ। ବାନ୍ଧ ତମେ। ବାନ୍ଧମା, ଦାଦାକେ ବାନ୍ଧମା। ହଁ, ବାନ୍ଧମା। ଆର ଟିକେ ତୁଷାର ପାଖିଆ। କେନ୍ତା ପିନ୍ଧୁଛେ ରାକ୍ଷୀ? ନନିକେ ଛେଦ ଦେଇଛି, ବାବୁକେ। ଇଦିଆ ପାଖିଆ, ପାଖି ଟିକେ ଖସରୁ। ଦେ ତ ମିଠା ଖାଇବା। ପାଖି ଖସରୁ। ଥାଲି ଦେ, ଥାଲି କେ ଲଗो। ହେ ଭଗବାନ। ଓକେ, ଓକେ। ଧର, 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 ମିଠା, ମିଠା, ମିଠା। ଧର, ଧର। ଇଟା ହଇ ଯେ, ଇଟା ହାତ ଦେଖ, ହାତ, ଏଇ ଦେଖ। ହାତ ଦେଖା ଦେ, ପିନ୍ଧମା, ହାତ ଦେଖା। କାଣା କରବା, ସିଏ ବି ପୂଜା କରବା। ହଁ, ଏଇ ବା ନିଜେ, ନିଜେ। ବାନ୍ଧମା ବାବୁ। ଆରେ, ଚାଚା ମାନେ କେନ୍ତା ବାନ୍ଧି ହେଇଛନ୍ ଦେଖ ହାତେ। ହାତେ କେନ୍ତା, ହାତେ, ହାତେ। ପଲା ରେ, ପଲା, ଚାଚାର ପଲା। ହାତେ କେନ୍ତା ଅଛି ଦେଖ। ହଁ, ହେନ୍ତା ବାନ୍ଧମା। ଚାଚାର ବାଗି। ଏ, ଅଲଗା ଟିକେ, ଅଲଗା, ଅଲଗା, ମୋବାଇଲ ଟିକେ ଅଲଗା ତ। ତୁଷାନ, ଏ ତୁଷାନ, ଦେ, ତୁଷାନ। ଏ ବାବୁ। କେତେ ସୁନ୍ଦର। ବଡ଼ ମା କେ ଦେଖୁଛେ ନନି, ବଡ଼ ମା କେ। ବଡ଼ ମା କେ ଦେଖୁଛେ। ଏ, ୱା ଦେ, ଦେ, ଉପର ଦି। ଏ, ହେ ରେ, ଆ ଦେଖ ରେ। ସେ ନିଜେ ନିଜେ ମାରୁ। ଏଟା ଏଇ। ଧର, ଟିକେ ଅଲଗା ଅଛି। ଦେ। କାନେ ଢୁକବା, କେନ୍ତି ପଚରେ। ନାଇଁ ବାବୁ, ଗିଫ୍ଟ। ଏ, ଗୋଟେ ଧର, ଧର, ନିନିକେ ଦିଅ ଏଇଟା। ନିନିକେ ଦିଅ। ବାବୁ। ହଁ, ଦିଅ, ଦିଅ, ଦିଅ। ଆଲା। କାନ୍ଦୁଛି। ନିନି। କାନ୍ଦୁଛି। ଦାଦା ପିନ୍ଧି, ଦାଦା ପିନ୍ଧି ରେ। ଓଲକି ହଁ, ଇଦି ପଲା। ଆ ଦେ, ଗଣେଶ ମହାପ୍ରଭୁ ବାଲା ପିନ୍ଧା। ପଲା ମୁଇଁ, ପଲା ନୁ, ପଲା। ନାନୀ, ବାବୁକେ ଆଲତି ତ ନି ବୁଲେ ହେ ତ। ଏ ବାବୁ, ଏନ୍ତା ନାଇଁ ରେ। ମୁଡା ଦେଖା, ଟେକ, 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 ଟେକ ବେଟା, ଟେକ। ନି ଧରଲେ ନି ବନେ ତାକେ। ଆ ଦେ, ଆ ଦେ, ତା ଦେ। ହେଲା, ଟିକା ଲଗେଇଛେ କେନେ? ରାଖି, ରାଖି। ଆଇ ରାଖି, ରାଖି। ଟିକେ ଲଗେଇ ବୋଲଛେ ସେ ଖାଲି କି। ଆତା ମାଜି ପଡିଲି। ହାତ ଧରି ଦେ ବେଟା, ହାତ। ସେ ତୋର ପାକା କରବୁ ସେ। ଇବା ଅଲଗା। ହଁ, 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 ହେଲା। ଦେଲା, ଦେଲା। ସେ ବୁଲଉଛେ ବୋଲେ କାଁ କରବୁ? ସେ ବି ଝିଅ ଝିଟି ହେବା। କେନ୍ଟା କଲୁ, ଲିଟା? ଜୟ ନି ବା। ବାପା ରେ, ବାପା, ବାପା ରେ, ବାପା। ଏଟା ବାପାରେ। ଆଦେ ଆଉ ଗୁଟେ ପିନ୍ଧ, ଗଣେଶ ମହାପ୍ରଭୁ। କାଁ ମହାପ୍ରଭୁ ବେଟା? ଗଣେଶ ମହାପ୍ରଭୁ। ଗଣେଶ ବାବା। ଗଣେଶ ବାବା, ଜୟ। ଜୟ। ଜୟ କହିଦେ ବେଟା। ହଁ, ଜୟ। ଗଣେଶ ବାବା, ଜୟ। ହେଇଗଲା। ଲତା, ନା ଗୋ ଝିଅ, ଧରିଥ, ଧରିଥ। ଫଟୋ ଉଠେଇ ଉଠାଇ ଧରିଥ। ତାର ହାତକେ ଧରିଥ ଗୋ। ବାବୁ। ବାବୁର ହାତକେ ଧରିଥ। ମୁଇଁ ଘିଚେଇ ଦଉଛେଁ। ଉଠଉଛେ। ଏ ଦେଖ ଏଦି ତୁଷାନ ବାବୁ। ତୁଷାନ। ଏ ବାବୁ। ଇଦି ଦେଖ, ଇଦି। ତୁଷାନ। ନନି ତ ଇଆଡ଼େ। ଇଦି ଦେଖ ରେ। ସେ ନିଜେ ନିଜେ କାନେ ଢୁକବା। କାନେ ଢୁକବା। ଏ ତୁଷାନ, ଦେଖ, ଇଦି ଦେଖ ତ, ଇଦି ଦେଖ, ତୁଷାନ। ତୁଷାନ କହିଲି। ତୁଷାନ। ଆ ଦେଖ ତ, ଇଦି, ଇଦି। ଇଦି ଦେଖ ଲୋ, ମାମା। ଇଆଡ଼େ। ଇଦି, ଇଦି, ଆଦି, ଇଦି। ମିଠା ଦେ ଗୋ, ଦାଦାକେ ମିଠା ଦେ, ଦେ। ଆଦେ, ଆଦେ, ନନି ମିଠା ଦେ, ମିଠା ଦେ, ମିଠା ଦେ ରେ, ଆଦେ। ଆଦେ ମିଠା ଦେ। ଏ ନିନିକେ ଟିକେ ଖୁଏଇ ଦିଅ। ନିନିକେ ଖୁଆ। ନନିକେ ଟିକେ ଧର। ନିନିକେ ଟିକେ ଖୁଏଇ ଦେ। ନନିକେ ଟିକେ ଖୁଆ। ଖୁଏଇ ଦେ, ଖୁଏଇ ଦେ। ଓହୋ, ଏ ଖାଇ ଫ୍ରି ବୁଲୁଥିବେ। କାଣା ଖୋଜୁଛ? ସେ ଝେଟି ହେବା ତାହେଲେ। ଥାକ୍, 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 ଥାକ୍। ଏ ମତେ ବାନ୍ଧ। ବାନ୍ଧି ଦିଅ। ଆ ଚାଚାକେ ବାନ୍ଧି ଦେ ମନୁ। ଆ ଧର, ଚାଚାକେ ବାନ୍ଧି ଦେ। ନି ରହେ। ମାମା। ଆ ତ ଚାଚାକେ ବାନ୍ଧି ଦେ ଧର। ରସି କେତେ ଲେଖା ଲଗେଇଛି। ପଛେ ଭଲସେ ବାନ୍ଧ। ହଁ। କାନେ ଢୁକେବା। ଏନ୍ତା କରୁଛେ କି ନି ବୋଲେ ଢୁକବା କାନେ। ଏନ୍ତା ଜିତି ଏନ୍ତା ମୁଡ଼ି। ହଁ। ନାନୀକେ ଗିଫ୍ଟ ନି ଦେଇ ବାବୁ। ଆଦେ ବାବୁ ରେ ଦେଇ ଦେ, ନିନିକେ ଦିଅ। ଧର, ନିନିକେ ଦିଅ। ଦୁଇ ହାତେ, ଦୁଇ ହାତେ ଧର। ଦିଅ। ହେଲା। ବାପା। ସେ ନିଜେ ନିଜେ ମାଗୁଛେ। ସେ ମାନେ ନିହା ଜନ ବୋଲୁଛେ। ଆମର ନିନି ମାନେ ନିହା ଜନ ବୋଲୁଛେ ଆଉ। ହଁ, ହଁ, ହଁ। କାଁ ହେଲା ମାକେ? ମୋର୍ ମାକେ କାଁ ହେଲା? ଏଟା ଚିଚି ଏଇଟା ରହ। ତମେ ଲଗତ ବେଟା, ହେଁ? ମା, କବାଟଟା ଟିକେ ବାଜିଗଲା କା? ଛି ରେ ବା। ଏ ବାବୁ। ଦେଲା, ଭିଡିଓ ବନେଇ ଦେ। ବନ୍ଧା ହେଲେ ଯେ। ପିନ୍ଧାଲେ କା ଯେ, ସେ ତାକେ। ତୋର ଫୁକି। ପିନ୍ଧାଲେ କା ଯେ, ଦୁଇଟା। ଦାଦି। ତାକେ ଦେ। ଏ ମା, ଏ ମା, ଏ ମା। ଏ ମା। ଏ ମାମୁନି। ତାକେ ରେଗଡ଼ବୁ ତାକେ। ରେଗଡ଼ବାର ନି। କେନ୍ କାଣା? 9 ମାସ ହେଲା। ବଡ଼ ମା, ବଡ଼ ମା। କେଡ଼େ କେଡ଼େ ଆଙ୍କି ଦେଖୁଛେ ନା। ବଡ଼ ମା। ତାକେ ଡେଙ୍ଗୁ ନାଚ ବୋଲେ ନୁକୁ। ଆସ, ଆସ, ଆସ। ଏ ହଁ, ନାଟି ଗଲେ ତତେ ଝୁଡ଼ାବି। ବସ। ଆଉଛେ ନା। ମତେ କଲି କାଇଁ ରାକ୍ଷୀ ଖାଲି ବନ୍ଧା। ପତା ଲାଗିଲା। ଆ, ବନ୍ଧ ବସି ଦେ। ପଙ୍କଜା। ଓ, ପଙ୍କଜ। ବଡ଼ ପାଟି। କାଛେ ସୁଗୋ। ଏଇ, ଏଇ, ଏଇ। ନାଇଁ, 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 ଆଗରୁ। ତିଲିକାନେ ଫୋନ କର ତ। ତିଲିକାନେ ଫୋନ କର। ଘର ଯାଇଥିଲା କି? କେନ୍ତି? ଭିଡିଓ ବନେଇଛେ ବୋଲୁଥିଲା। ଇ ପଙ୍କଜ କେଢ଼େ ଟଡ଼ମୋଡ଼ଟେ ଥିଲା ଶୀତଲ ଲେଖି, ଆଉ ଦେହେଟା ଦେଖ ତ। ମଦ ପିଉଛେ। ହେନ୍ତା ଏ। ନାଇଁ ବେଟା, ନାଇଁ, ନାଇଁ, ନାଇଁ। ହେନ୍ତା ନାଇଁ କରନ୍ତ ମା। ଆ ଦେଖ, ଦେଖ, ମା ମାନେ କାଣା କରୁଛନ୍ ଦେଖ ଆଦି। ଆଦି ମା ମାନେ କାଣା କରୁଛନ୍ ଦେଖ ତ। ମାମା, ଯା, ପାପୁ ହେଇ ଦେବ ଟିକେ। ଯା। ଆମର ମାମା ବେଟା, ମାମା। ଆମର ମାମା ବେଟା। କାନ୍ ଦେଖୁଛୁ? ଏ ଚୁଟିଟା କାଟବୁ। ଏଖେନ୍ ବଢ଼ିଆ ହେଇତା ଗୋ, ବୋ, ବୋ, ଦେଖ, ଯେ ଶୁଇ ପଡୁଥିଲା। ଓହୋ ହୋ ହୋ। ଓହୋ ହୋ ହୋ। ଓ ପାପା, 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 ପାପା। ଆଜ୍ ମାମା ମାନେ କେନ୍ତା କାନ୍ଦୁଛନ୍ ଦେଖ। ହାତ ଦେ, ହାତ ଦେ। ହାତ ଦେଖ। ଦେଖ ବେଟା, ଏ ମାମା। ଏ, ପର୍ସ ମାରୁଛେ, ଭିଡିଓ ବନାଅ। ହେଁ? ଏ, ମଲା, ମଲା ବନିଛେ, 200। 200 ଟା କେତେ ପର୍ସ ଯାଏଲା ପଡ଼ବାନି। ଓ, ଆଜ୍ ମାମା ମାନେ କେନ୍ତା ବାନ୍ଧୁଛନ୍ ଦେଖ, ମା ମାନେ କେନ୍ତା ବାନ୍ଧୁଛନ୍ ରାକ୍ଷୀ ବେଟା। ହେଁ? ତମେ ବାନ୍ଧନି? ବାନ୍ଧନି ବେଟା? ଏ? ଓ, କଣ ମା? ଆଦି, ଆଦି, ଆଦି। ମାଟା, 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 ଆଦି ନନି ବେଟା। ଓ, ମାଟା ମୋର୍, ନି ବେଟା। ମାଟା ରୁ। ଚପଲ ଦେବ, ଚପଲ ଦେ, ଗିଫ୍ଟ। ସବୁ ଖାନି। ଗାଠେଇ ନି କଲି ଶୀତଲ। ଶୀତଲ ଗାଠେଇ ନି କଲି। ରାକ୍ଷୀ ବାନ୍ଧିକି ଆଗରୁ ମିଠା। ପୁରା ଗଲା। ବଦଲା ନେବି କାଲିର ଟା। ମତେ ଯେନ୍ ପିଟଲ ତ। ମାମାକେ ଢାଇ କରିଦେଲ ବେଟା। ଢାଇ, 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 ପିଟି ଦେଲେ, ପିଟି ଦେଲେ, ପିଟି ଦେଲେ ଯେ ନି କହୁନ bro. Phone pay ଥି କେନ୍ତା ହାତେ ପାର୍ସଲ ହଉଛେ? ଆଜ, ଆଜ ଦେଖ। ଆଜ ଏ ମା ଦେଖ ତ ବେଟା, ଦେଖ ଇଜି। ଜଲଦି ଜଲଦି ସାର। ଇଜି ଦେଖ, ଇଜି ଦେଖ, ଇଜି ଦେଖ। ଜାଣିଛୁ, କାଲି ପଡ଼ିଛୁ ସବୁ। ଆଜ ଯାଉଛୁ, ଯାଉଛୁ। ଟିକେ ଟିକେ ଭିଡିଓ କଲ୍ କରିଦେବ। 9 ବଜେ ନିକଳେ ଗଲା। ଏ ଭିଡିଓ କଲ୍ କର ତ। 8:30ରେ ବାହାରି ଯାଉ। ସେ ଅଜାକେ ଟିକେ କର ତ। ଏଇ, ଦିଦି, ବ୍ଲଗ ଥି ନି। ମୋବାଇଲରେ। ନି, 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 ନି। ଫେମସ୍ ହେବା ଦରକାର ନି। ବାହ, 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 ପଇସା ବାଲେ ପୁରା। ଆଉ ସୁଭାଷ କେତେ ଦେବା ରେ? ସୁଭାଷ ନାଇଁ ନି ରେ, ଜୀବନ ସାରା। ସୁଭାଷ ସେକେଣ୍ଡ ତା ଏକେନ୍ କମଉଛେ ରେ। ସେକେଣ୍ଡ କମଉଛେ। ସୁଭାଷ ନୂଆଖାଇ ଦିଆ। କେତେ ଚେକ୍ ଦଉଛେ ରେ, 500, 500 ଲେଖିକିନା। କାହିଁ ସେ ଚେକ୍ ଟା ହେଲାନି? ସୁଭାଷ, ଇ ଶୀତଲ। ସେ ଚେକ୍ ପୁରା କେମିତି ଲଗା? ଶୀତଲ, ଶୀତଲ। ସୁଭାଷ ପଠେଇଦେବି। ଚେକ୍ ଦଉଛନ୍ କହ। ଆବାଜ ନାଇଁ ପାରେ। 500 ଟେ ମଡ଼ାବୁ। ସ୍ପାଇଡରମ୍ୟାନ। ହେଁ? ସ୍ପାଇଡରମ୍ୟାନ। ହଁ, ସ୍ପାଇଡରମ୍ୟାନ ବାଲା ଦେଖିଲୁ ତ, ସ୍ପାଇଡରମ୍ୟାନ ବନେଇଦେଲେ ନବୁ ବୋଲେ। ତୁଇ ଉଡ଼ବୁ ହେନ୍ତା ପଇସା ଦେବୁ ହେଲେ କେନ? ହଁ ତ। ହସ ବୋଲ। ଖାବୁ ଖା, ପଇସା ଦେବୁ ବାକି। ହଁ, ଜୁହାର ଟେ କର। ମୁଡ଼ିଆ ମାର, ମୁଡ଼ିଆ ମାରବୁ। ଜୁହାର କରଲୁ କି? ଜୁହାର କର ଦିଦିକେ। ଜୁହାର କରିଦିଅ। ତମେ ହେଲେ ମାରିଦିଅ ଜୁହାର। ବସ୍, ତୋକେ ଫେର୍ କରବେ କାଜେ, ବସ୍। ଏଖେନ୍ ହେଲେ ଜୁହାର କରବୁ, ବୁଝଲୁ? ଇଟା ତମନ୍ନା ଏଖେନ୍ ରାକ୍ଷୀ ବାନ୍ଧୁଛେ, ତମନ୍ନା ଦୀପା ବାନ୍ଧି ସାରଲା ନା, ଭଲ୍ କରି ମୁଡ଼ିଆ ମାର। ଆମେ ନନି ବାନ୍ଧଲେ ନ କି? ନିଆ। ଚକା ମାରିକିରି ବାସ୍। ଏ ମା, ମା, ମା ଟା ବାନ୍ଧବେ। ଆମ ନନି ଏଖେନ୍ ଟିକେ କାନ୍ଦି ଦଉଛନ୍ ରେ। ହଁ, ମାମ ବେଟା, ମାମ, ହଁ। ହଁ। ଏମାନେ ନମ ନମ କରିଦେବେ ଆମ ନନି ରେ, ଆମ ନନି ଏଖେନ୍ ଦାଦାକେ ନମ ନମ କରିଦେବେ, ହଁ। ହାତକେ ଧରେଇ ଦିଅ ଟିକେ। ନମ ନମ, ହଁ, ଆମ ନନିର ଆଁଖଟା କେନେ ଯାଉଛେ, ଧୁବ୍ ଧୁବ୍ ନେକେ ଯାଉଛେ କି? ଧୁବ୍ ଧୁବ୍ ନେକେ ଯାଉଛେ କି? ବସ୍ ଆ, ଏ ଟୁଲୁ ବସ୍। ଏ ବଘୁ, ହଁ, ଚଲବା, ହଁ, ହଁ, ହଁ। ଦେଖବ ହେ ଜୁଏଟା ଖାଲି। ଥାଲିଟା ମୁଡ଼େଇ ଦିଅ, ଅନିଲ। ଥାଲିଟା ମୁଡ଼େଇ ଦିଅ। ହଁ, ଛିଏଁ ଦେଇଥନ, ପଛେ ବାନ୍ଧିଦେନ। ଆମର୍ ନନି ବାକି ପିନ୍ଧୁଛନ୍ ଏଇଟା, ବାକି ମା ଛିଏଁ ଦଉଛନ୍। ହଁ, ନା ଏଟା। ଦାଦା, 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 ଦାଦାକେ ବେଟା ମାମ୍ କରିଦେସନ୍ ବେଟା। ହଁ, ହଁ, ହେଲା ଯେ ମା, ହଁ। ଟୁଲୁ ଦାଦା, ହଁ, ହଁ। ଏ ମା, ଏ ମା, ଦାଦାକେ ବାନ୍ଧି ଦେସନ୍ ବେଟା, ହଁ। ହଁ, ଦାଦାକେ ବାନ୍ଧି ଦେମା, ହଁ। ହଁ, ଧର, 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 ହଁ, ହଁ। ହେନୁ ସର୍କସ ଦେଖି ଯିମା ହେଲି, ସର୍କସ ଦେଖି। ସର୍କସ ଦେଖି। କେ ଜାନେ, ଏନେ ତ ବାଜୁଛେ ଗୁଟେ। ହଇ ଗୋ ବେଟା। ଢିଲା କରିଥ, ଢିଲା କରିଥ, ଢିଲା କରିଥ, ହେଟା। ହଁ, ସୋଜେ କରିଦେଇଥ, ପଛେ ହେଲା ଗା ହେତ୍କି। ଫେର୍ ବାନ୍ଧମା ଟୁଲୁ ପଛେ ଭଲ୍ କରି, ହେଁ? ଆ, ଆ, ଆ। ନମ ନମ କରିଦେ ବେଟା ଟିକେ। ହଁ, ନମ ନମ। 500 ଦେବା। ଟୁଲୁ ଦାଦା 500 ଦେବା। ହଁ, ଯା, ଯା, ଆନବୁ ଯା। ଯା, ପଇସା ଦିଅ କହବୁ, ଯା। ଯା, ପଇସା ଦେ କହବୁ। 500, ହେଁ? ହଁ। ଓ ଗୋ। ଘରର ଚାଉଲଟା ଲଗାବ। ଏ ମା, ଦେଖ ବେଟା। ଏ ମା ଗୋ, ଆମର୍ ନନୀକେ ନମ ନମ କରିଦେଲେ ଦିଦି ମାନେ ରେ। ଓ ହୋ ହୋ ହୋ। ତୁମେ ଦିଦି କାଣା ଦେବ ବେଟା? ହଁ, ହେଲା ଯେ। ଦିଦି କାଣା ଦେବ ବେଟା? ଏ ବା, ମିଠା ଗୁଟେ। ହଁ, ବଡ଼ ହେଲେ ଦେବେ ନା ବେଟା। ହଁ। ପିନ୍ଧି ଦେସନ୍ ମା, ଏ ବାକୁ ପିନ୍ଧି ଦେସନ୍ ଗୋ ମା। ହେଲା, ହେଇଗଲା। ହେଇଗଲା ବେଟା। ହାୟ, ହାୟ, ବଢ଼ିଆ ହେଇଗଲା ମୋର୍ ନନୀ। ହଇ ଗୋ ମା। ହଁ, ଛୋଟ ଦେ। ହଁ। ହଁ, ହେଲା ଯେ ବେଟା। ହଁ। ହଁ, ନି ଲାଗେ ବୋ ପଇସା, ଠକଲି। ପଇସା କହିଲି ବୋଲେ ଟୁଲୁ ପଇସା ଆଣି ଯାଇଥିଲା ଘରକେ। ଏ ବାବା, ହେତ୍କି ଆନଲୁ କାଁ ବୋ? ଦେଖ, ସବକେ ଗୁଟେ ଗୁଟେ ପଇସା ଆନି ଆଇଛେ। ହଁ। ଦେଖା ଦେ, ଏ ଅଜେ ଦେଖା, ଫୁଲ, ଫୁଲ। ଇବେ ଦାଦା ପଇସା ଦେଲେ ବେଟା, ଦେଖ, ହଁ। ଦାଦା ପଇସା ଦେଲେ। ହଁ। 100 ଟଙ୍କିରେ ଦେ ତୁ ନବୁ। 100 ଟଙ୍କି ବି ଆଣିଛୁ କାଇଁ? 150 ଜାନନି କି 100 ଦେବୁ। ନେବୁ, ତମନ୍ନା କେ ବି ଦେବୁ। ତମନ୍ନା କେ ହିଁ ଦେବୁ। ତମନ୍ନା। ବଢ଼ିଆ, ବଢ଼ିଆ, ବଢ଼ିଆ। ଆ, ମତେ ଟିକେ ଜୁହାର କର, ଆଉ ଆଶୀର୍ବାଦ ଦେବି, ଆ। ହଁ, ମତେ ଏଇଟା ଜୁହାର କରିଛେ, ହଁ, ଆଶୀର୍ବାଦ ଦେଲି ତୋକେ। ବୁଢ଼ାଟେ ହେଇଥିବୁ, ହେଁ?